ହେ, ଇ ପାଟନାଗଡ଼ର ବନ୍ଧାକୁବି ହୋ ସୁଜନେ, ପାଟନାଗଡ଼ର ବନ୍ଧାକୁବି। ପାଟନାଗଡ଼ର ବନ୍ଧାକୁବି ହୋ ସୁଜନେ, ପାଟନାଗଡ଼ର ବନ୍ଧାକୁବି। 5000 ଟଙ୍କା ଦେଲେ, 5000 ଟଙ୍କା। ନହେଲେ ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ନେଲେ ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ଇଟା ଖାଲି ମା ବାପାକେ 5000 ଟଙ୍କା ଲାଗିଛେ। ହଁ, ହଁ। ବାବୁକେ ବେଶୀ ଗେଲ କିଏ କରବେ ଜାଣିଛ? କିଏ ଗୋ? ଦାଦି ଆରୁ ଅଜା। ଅଜା ଆଇ ଗୋ। ହୋ, ଯଦି ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। 500 ଟଙ୍କା ଦେଲେ ନାତିକୁ ନେବ। 500 ଟଙ୍କା ଦେଲେ ନାତିକୁ ନେବ, ଓ ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ବାବୁ ଗୋ। ହଁ, ହଁ। ଆଇ ଅଜା ବି ଆସବେ ଦୁଇ ପକ୍ଷରୁ। ହଏ ଗୋ। ଆଉ 500-500, 1000 ଟଙ୍କା ଦେବେ। ତାର ମାମୁଁ ଆଇ ଅଜା ବି ଆସବେ। ହଁ। ଆର୍ ତାର ବାପା ଘର ଆଇ ଅଜା ବି ଆସବେ ଗୋ। ତାପରେ ବାବୁ ଯେତେବେଲେ ଜୁଆନ ହେଇଯିବା, ହଁ। ନାଇଁ ଗୋ ବାବା, ବିହା ବର୍ପଣ କରବେ। ହଁ। ମାମୁଁ ଘରନୁ ତେଲ ହଳଦୀ ଆନବେ। ହଁ। ଘନରେ ଭାଜିଲୁ ଚନା, ଘନରେ ଭାଜିଲୁ ଚନା, ଏବେ ଆସ ଯେତେ ଅଛ ମାମୁଁ ଆନ ନା। କି ତୁମର ଭଞ୍ଜା ପଡ଼ିଛେ ଗହନା, ମାମୁଁ ଆନ ନା। ତମକେ 500 ଟଙ୍କା ଜରିମାନା, ମାମୁଁ ଆନ ନା। ବାବୁର ମାମୁଁ ନନା ବି ସରି ଯାଇଛନ୍। ହଁ। ଦୁଇଟା ମାମୁଁ ନନା ଆସବେ, ବାପା ବାଟୁନ ଆର୍ ମା ବାଟୁନ। ବଡୁ ବଡମା ବି ଅଛନ୍ ଗୋ। ହଁ, ବଡୁ ବଡମା ଗୁଟେ ରାଖି ଦିଅ ଗୋ ବାବୁ। ଗରିଆ ଉପରେ ଗଡୁ। ଗରିଆ ଉପରେ ଗଡୁ, ଗରିଆ ଉପରେ ଗଡୁ। ଏବେ ଆସ ବାବୁର ବଡ଼ମା ଯେ ବଡୁ, ଏବେ ଆସ ବାବୁର ବଡ଼ମା ଯେ ବଡୁ। ଏ ବାବୁର ନାମେ 500 ଟଙ୍କା ପଡୁ ରେ ଚପରାଟି। ଏ ଗଞ୍ଜା କୁକୁର ଡାକିଲେ ରାତିରେ ଚପରାଟି। ଆର୍ ବାରିରେ ଜଗାଲୁ ମେକା। ବାରିରେ ଜଗାଲୁ ମେକା। ଏବେ ଆସ ବାବୁର କାକି ଯେ କଥା। ଏବେ ଆସ ବାବୁର କାକି ଯେ କଥା। 500 ଟଙ୍କା ଆଣି ଦେବ ପକାରେ ଚପରାଟି। ଏ ଗଲା କୁକୁଡ଼ା, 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 କୁକୁଡ଼ା ଡାକିଲା ରାତିରେ ଚପରାଟି। ଆରେ ଦୁଇ ପଏସି, ଏବେ ଆସ ବାବୁର ମଶା ମାଉସୀ ବଉଲ ଲୋ। 500 ଟଙ୍କା ଦେଲେ ହେମା ଖୁସି ବଉଲ ଲୋ। ତ ସମସ୍ତଙ୍କୁ ମୁଇଁ ଡାକିଛେ, ସମସ୍ତେ ଆସ। ବାବୁକେ ବନ୍ଦାପନା କରବ, କେନ୍ଟା ମାମୁଁ, କେନ୍ଟା କକା, କେନ୍ଟା ନନା, କେନ୍ଟା ମଶା ମାଉସୀ, ସମସ୍ତଙ୍କୁ ଆମେ ଚିହ୍ନିଥିମା ଲୋ ସଙ୍ଗାତ। ଆସ, ଆସ ପ୍ରିୟତମା। ଡେରି ଆଉ ନାଇଁ କରା। ଡେରି ଆଉ ନାଇଁ କର। ବେଗ ବେଗ ଆସି ନିଅ ତୁମର। ଆମକୁ ଯିବାର ଅଛେ ଗୋ। ଏଟା ମା ବାପାଟା ନାଇଁ ଗୋ? ନନା, ମାମୁଁ, କକା, କାକି, ମଉସା, ମାଉସୀ ସମସ୍ତେ ଆସ। ତାଙ୍କର ଆଈ ମଧ୍ୟ 100 ଟଙ୍କା ପ୍ରଦାନ କରିଛି। ଆସ, ତମେ ବି ଆସ। କାଣା ଆଣିଛ ତମ ନାତି ଲାଗି? ଇଟା ଅଜା, ଇଟା ଆଈ, ଆଉ ତାର ବଡ ବଡ ମା ଅଛନ୍, କକା କାକି, ମଉସା ମାଉସୀ, ନାନା ମାମୁଁ। ଆଗନ୍ତୁରାଜ ବହୁ ଲକ୍ଷ୍ମୀ ସକଳାର ସିଦ୍ଧି। କେଁ ଲାଗି? ତାଙ୍କର ବଡ଼ମାଙ୍କର ଅଙ୍ଗରୁ ଅଷ୍ଟରୋଗୀ 64 ଏକବାର। ମା ସରସ୍ୱତୀ ବାଳକକୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ହରି ବୋଲ। ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ହରି ବୋଲ। ତାଙ୍କର ଗୃହରେ ମା ଧନଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। ତାଙ୍କର ଗୃହର ସର୍ବରିଷ୍ଟ ଶାନ୍ତି ହଉ ଏକବାର। ହରି ବୋଲ। ଆହା, ଯଶୋଦା କୃଷ୍ଣଙ୍କୁ କୁଲେ ବସାଇ, ମା ବାପା ଛିନ୍ଦ, ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ। ଆହା, ରାଧା ଦାମୋଦର ଯୋଡ଼ି ବେନି କର। ସୁଖେ ଜନ, ସୁଖେ ଜନ ହେ। ହରି ଯୁଗଳ ହେଲା ସମ୍ପୂର୍ଣ୍ଣ ସୁଖ। ବୋଲ ଶ୍ରୀ ଶ୍ରୀ ରାଧା କୃଷ୍ଣ କି ଜୟ। ଗ୍ରାମବାସୀଙ୍କର ମଙ୍ଗଳ ହୋ ଏକବାର। ଜୟ। ଗ୍ରାମର ସର୍ବଦେବା ଦେବୀ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ମାଣିକେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଜୟ ମା ସୁରେଶ୍ୱରୀ କି ଜୟ। ଜୟ ମା ଦକ୍ଷିଣକାଳୀ କି। ଆପନା ଆପନା ଗୁରୁ ଗୋବିନ୍ଦ କି। ଭାରତ ମାତା କି। ସମସ୍ତେ ଧୀରେ ଧୀରେ ସମସ୍ତଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି ବୋଲ। ଏଇ ମାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକବାର। ହରି ବୋଲ। ତାଙ୍କର ସପରିବାର ମଙ୍ଗଳ ହୋ ଏକବାର। ହରି ବୋଲ। ବୋଲ ଭାରତ ମାତା କି ଜୟ।